འཛིན་གྲྭ་16པའི་སློབ་གྲྭ་ཁང་ངི་ནང་ང་རྒྱལ་སྤྱིའི་ཟླ་ནི་གཟུགས་གཞིའི་ཐོག་ང་དཀའ་ལས་ཡོད་མཁན་ཀུན་ནི་ཞག་རྩིས་མཛད་དུག། ནོ་བེམ་བར་རི་ཚེས་6འི་ཉིན་ནུབ་རའི་MLA་ཟུར་པ་བདེ་ལྡན་རྣམ་རྒྱལ་ལིས་DCC་གླེ་ཡིག་ཚང་ངི་ནང་ང་གསར་པའི་ཚོགས་པ་ཞིག་འབོད་ད་མཛད་དུག། གཟིགས་མོ་པ་ལྷན་རྒྱས་ལ་ང་བསོད་ནམས་དབང་མོའི་ཕྱོགས་ནེ་ཇུ་ལེ། ཨི་བོ་གུ་ལིས་ཏཱན་གནས་ཚུལ་སྡེ་ཁག་གི་ཕྱོགས་ནེ་ལ་དྭགས་སི་སྐད་དི་ནང་ང་བདུན་ཕྲག་གི་གནས་ཚུལ་གཟིགས་ཤེས་ལ་ཕུལ་ལིན་ཞིག་བཏང་ཡིན། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ། དེ་རིང་གི་ཞག་ག་ལ་དྭགས་སྒང་པའི་ནང་ང་ལོ་གསར་མ་ཐད་པོ་དགའ་མོ་དང་མཉམ་པོ་རྩི་ནི་ནོག། ཡང་དེ་ན་ཙོགས་ལ་འཛམ་གླིང་དང་ཡུལ་ལི་གཞན་ཁག་སོ་སོའི་ནང་ང་བཞུགས་ཏེ་ཡོད་མཁན་ལ་དྭགས་པ་ཀུན་ནི་སང་ལོ་གསར་རྩི་ཡིན་ཡོད་མཁན་ནི་གནས་ཚུལ་འབྱོར་ཡིན་ནི་ནོག། ཡང་ལོ་གསར་རི་སྐབས་ལ་དྭགས་ནང་པའི་ཚོགས་འདུའི་དབུ་སྐྱོང་ཚེ་དབང་འཕྲིན་ལས་སིས་ལ་དྭགས་པ་མི་མང་ཡོངས་ལ་ཁོང་རང་ངི་ལོ་གསར་རི་ལྗགས་ལོན་ནི་ནང་ང་ཨི་ཟུག་མོལས། སོ་མ་བཀྲ་ཤིས་བདེ་ལེགས། དེ་ནས་བུད་ཀ་ནས་ལོའི་ནང་ང་དེ་ནས་ང་ཏང་ཅི་མི་འགྲིག་པ་ཞིག་སོང་སྟེ་ཡོད་ན་དེ་ནས་ཡོང་ཅེས་ཅན་ནས་ལོའི་ནང་ང་དེ་ནས་ང་ཏང་དེ་ཚང་མ་འགྲིག་ཅེས་སོང་སྟེ་ཅི་ཚང་ཅི་ས་ནར་གུ་ནས་དེ་ནས་ང་ཏང་ལ་དྭགས་པོ་གཅིག་སྒྲིལ་མཐུན་སྒྲིལ་མ་ཞི་བ་ཞི་བདེ་ཅན་ནས་ཡུལ་ཅིག་ལུས་ཤེས་སེ་ང་ཏང་གསོལ་བ་སྨོན་ལམ་བཏབ་པ། དེ་ནས་མཉམ་པོ་མཉམ་པོ་དེ་ནས་དམག་མི་ནང་ཡོད་མཁན་ནི་ཁྱོག་ཐོང་ལྷན་རྒྱས་ཀ་བོ་རྒྱ་གར་ར་མ་སྲུང་ཡིན། དེ་ནས་ས་མཚམས་སི་ཀ་འདུག་སེ་ཡོད། པེ་ར་མི་ལི་ཊ་རི་ཡིན་འགྲོ། པུ་ལིས་ཡིན་འགྲོ། དེ་ནང་ཙོགས་ལ་དེ་ནས་སློབ་ཕྲུག་མང་པོ་ཞིག་དེ་ནས་ང་ཏང་ལ་དྭགས་ནས་ཕེ་ལོག་ག་སི་ལ་སྐྱོད་དགོས་ཏེ་ནོག། དེ་ནས་སློབ་ཕྲུག་ཚང་མ་ལ་དེ་ནས་ངའི་ལ་དྭགས་ནང་པའི་ཚོགས་འདུ་སི་ཕྱོགས་ནས་ལོ་གསར་ལ་བཀྲ་ཤིས་བདེ་ལེགས་ཞུ་ཡོད། ཡང་ལ་དྭགས་མི་མང་ལ་དེ་ནས་ལོ་གསར་ལ་བཀྲ་ཤིས་བདེ་ལེགས། དེ་ཚང་མས་དེ་ན་གསོལ་བ་སྨོན་ལམ་པོ་བཏབ་པ་མཛད་ཀྱི་ལ་དྭགས་པོ་ཞི་བ་ཞི་བདེ་ཅི་ས་ནར་གུ་ནས་ང་ཏང་གཅིག་སྒྲིལ་མཐུན་སྒྲིལ་ཅན། དེ་ནས་ཀ་ཟུག་ཕ་མེས་པའི་ང་ཏང་ཨ་སྤེ་བཟང་པོ་རེ་ང་ཏང་བོར་ཏེ་ཡོད། དེ་འོང་སྟོངས་མ་ཞུ་ག་མ་འོངས་པའི་རྒྱུད་འཛིན་ལ་ང་ཏང་ཨི་སང་རྒྱ་ས་རིག་ཅོས་ཏེ་ང་ཏང་ས་ཅེས་སི་གསོལ་བ་སྨོན་ལམ་ལ་མཉམ་པོ་ཡང་ལ་ཅིག་དེ་ནས་ལ་དྭགས་སྒང་པོ་ལ་དྭགས་སྒང་པའི་མི་མང་མ་ཚད་པའི་འཇིག་རྟེན་སྒང་པོ་དེ་ནས་ལོ་སོ་མ་བཀྲ་ཤིས། ཡང་དེ་ན་ཙོགས་ལ་ཨན་ཇུ་མན་མོན་ཨུལ་ཨིས་ལ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུ་མིས་ལ་དྭགས་སི་ལོ་གསར་རི་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་དིན་ཨི་ཟུག་མོལས། དེ་ནས་ང་ཏང་ཡང་ལན་ཅིག་ཐོ་རེ་ང་ཏང་པུ་རི་ལ་དྭགས་སྒང་པའི་ནང་ང་ཏང་ལོ་གསར་སི་ཆེ་ནོག། དེ་ནས་ང་ཞའི་ཀོ་མུ་ནི་ཊི་ཕྱོགས་ནས་ཨན་ཇུ་མན་མོན་ཨུལ་ཨིས་ལ་མི་ཕྱོགས་ནས་ང་རང་པར་སོ་ནལ་ལི་ཚང་མས་ང་ཏང་ལ་དྭགས་པ་ཨིན་པར་ཊི་ཀུ་ལར་ང་ཏང་ལ་དྭགས་སི་ནང་བཞུགས་མཁན་དེ་ནས་ཕི་ལོག་ག་ང་ཏང་དམག་མི་ཡིན་ནོག། ང་ཏང་སི་ཊུ་ཌེནཊ་ཚང་མ་ཡིན་ནོག། ང་ཏང་ཡང་ཀ་རུ་མ་ནས་རྒྱ་གར་ནང་ཡ་རྒྱ་གར་ནས་ཕི་ལོག་ག་ང་ཏང་ལ་དྭགས་པ་ཚང་མ་ལ་ང་ཞའི་ཀོ་མུ་ནི་ཊི་ཕྱོགས་ནས་ལོ་གསར་ལ་སྦོམ་པ་རིག། དེ་ནས་ང་ཏང་དེ་མོ་སི་ལམ་ང་ཏང་དེ་ཨུ་མེད་པོ་ཅན་གྱི་ཡོང་ཅེས་ནས་དུས་སི་ནང་ང་ཏང་སོ་མ་ལོ་ནང་པོ་སོ་མ་ང་ཏང་ཐོཊ་ནང་པོ་སོ་མ་ཚིར་ཁ་ནང་པོ་སོ་མ་སོ་ཅ་ནང་པོ་ང་ཏང་ཚང་མ་གཅིག་སྒྲིལ་སོང་སྟེ་ཚང་མ་ལ་དྭགས་པ་ཨེ་ཟེར་ལ་དྭགས་ཤི་ལ་དྭགས་པ་བསམ་སྟེ་ང་ཏང་ཨི་ལ་དྭགས་པ་ཨི་སང་རྒྱ་ས་ནང་ཡང་ང་ཏང་ཡར་རྒྱས་ནང་ཅི་ཚང་མའི་ཐོག་ཨེ་ཇུ་ཀེ་ཤན་ཡིན་འགྲོ་ཅི་ཚང་མའི་ཐོག་ང་ཏང་ཨ་གེ་ཁེ་ཚེ་སེ་ང་ཏང་ཚང་མ་ལོག་སྟེ་བརྩོན་འགྲུས་ཅོས་ཏེ་ང་ཏང་ཅོན་དེ་ནང་ངའི་ཕྱོགས་ནས་མ་ཟུག་པོ། ཕྱི་ཟླ་ཌི་སེམ་བར་རི་ཚེས་3འི་ཉིན་ཡོན་ཏན་ལས་ཁུངས་པ་གིར་མུན་སེལ་དང་རེ་བ་སོ་སའི་ཊི་ཟུང་འབྲེལ་ལ་ཆུ་ཤོད་ཡོག་མའི་འཛིན་གྲྭ་10པའི་སློབ་གྲྭ་ཁང་ངི་ནང་ང་རྒྱལ་སྤྱིའི་ཟླ་ནི་གཟུགས་གཞིའི་ཐོག་ན་དཀའ་ལས་ཡོད་མཁན་ཀུན་ནི་ཞག་རྩི་ཡ་མཛད་དོག། འི་སྐབས་པདྨ་ཤྲི་ཌོག་ཊར་ཚེ་རིང་ལྷ་སྒྲོལ་སྐུ་མདུན་སྐུ་མགྲོན་གཙོས་ཚུལ་ལ་བཞུགས་སེ་འདུག་པིན། རྫོང་ངི་ཀོང་རེས་ཡན་ལག་གི་ཁྲི་པ་ཚེ་རིང་རྣམ་རྒྱལ་ལིས་ལོ་གསར་ལ་བཀྲ་ཤིས་བདེ་ལེགས་ཞུ་བ་མཛད་དིན་ཨི་ཟུག་མོལས། ཇུ་ལེ། དེ་ནས་ཌིས་ཊྲིཀ་ཀོང་རེས་པར་ཊི་དང་ཌིས་ཊྲིཀ་ཀོང་རེས་སི་ཙམ་ཞིག་ང་ཏང་ལི་ཌར་ལྷན་རྒྱས་ཡོད། ཙམ་ཞིག་ང་ཏང་ཝར་ཀར་ལྷན་རྒྱས་ཡོད། ང་ཏང་ཀོ་མི་ཡན་ལག་ ཏེ་ནེ་ང་ཏང་གཞོན་ནུ་ཡན་ལག་ཚང་མའི་ཕྱོགས་ནེ་ཏེ་ནེ་ལོ་སོ་མའི་སྐབས་པོ་ལ་ལོ་གསར་རི་སྐབས་ལ་ཏེ་ནེ་ལ་དྭགས་སི་མི་མང་ལྷན་རྒྱས་ཚང་མ་སུ་ཀ་ནེ་བཞུགས་ཏེ་ཡོད་ནང་ལེ་ཡ་བཞུགས་ཏེ་ཡོད་ནུབ་ར་བྱང་ཐང་ཟངས་དཀར་ཀར་གིལ་ཀ་རུ་བཞུགས་ཏེ་ཡོད་ལ་དྭགས་སི་མི་མང་ལྷན་རྒྱས་ཨ་ཅོ་ནོ་ཨ་ཅོ་ནོ་མོ་ཁྱོག་ཐོང་ན་ཆུང་སི་ཊུ་ཌེན་ཊ་ཀོ་མུ་ནི་ཊི་ལ་དྭགས་སི་ལ་འགྲོ་ལོ་བ་སི་ལ་འགྲོ་ཏེ་ནེ་ང་ཏང་ལ་དྭགས་སི་ཁྱོག་ཐོང་ཚང་མ་ལ་དྭགས་སི་ཇ་ཝན་ང་ཏང་ཀའོ་ང་ཏང་ས་མཚམས་ངོ་སྲུང་ང་ཟ་ཏེ་ཨ་ཅོ་ནོ་ཚང་མ་བཞུགས་ཏེ་ཇུ། ཚང་མ་ཏེ་ནེ་ངེ་རང་བརྒྱུད་དེ་ཏེ་ནེ་ཀོང་རེས་པར་ཊི་ཕྱོགས་ནེ་ལོ་གསར་རི་སྐབས་པོ་ལ་ཏེ་ནེ་ངེ་ཚང་མ་ངེ་ང་ཏང་ཚང་མ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་ཇུ། ཏེ་ནེ་ང་ཏང་རེ་བ་ཅོ་ཨིན་ཀི་ཡོང་ཅེས་ཤ་ནི་ང་ཏང་ལོ་སོ་མ་བོ་ཏེ་མི་མང་སི་མི་ཚེ་བོ་ལ་རིག་མི་མང་སི་མི་ཚེ་སྐྱིད་ད་རིག་ཏེ་ནེ་ང་ཏང་ཕྱི་ནང་མཐུན་འབྲེལ་ལི་ཐོག་ག་ཡོན་ཏན་ནི་ཐོག་ག་ཅི་ས་ནར་གུ་ནེ་ང་ཏང་ཚང་མ་ཏེ་ལོ་2019་བོ་ཏེ་ནེ་མ་སྐྱིད་པའི་མ་རེ་མ་ནེ་ང་ཏང་སྐྱིད་པའི་ལོ་ཞིག་ང་ཏང་ཚང་མ་ཤར་ཅིག་ཟེར་ཏེ་ངེ་གསོལ་བ་སྨོན་ལམ་བཏབ་ཨིན། ཏེ་ནེ་ཡང་ཚེ་ཅིག་ཚང་མ་ལ་ལོ་གསར་ལི་སྐབས་པོ་ལ་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས། ཚང་མ་ལ་ཇུ་ལེ། ཏེ་ན་ཙོགས་ལ་ནུབ་རེ་MLA་ཟུར་པ་བདེ་ལྡན་རྣམ་རྒྱལ་ལིས་ཁོང་རང་ངི་ལོ་གསར་རི་ལྗགས་ལོ་ནི་ནང་ང་ཨི་ཟུག་མོལས། ང་བདེ་ལྡན་རྣམ་རྒྱལ་ཏེ་ནེ་ནུབ་ར་ལྗོངས་སི་MLA་ཟུར་པ། ཏེ་ནེ་ལོ་གསར་རི་སྐབས་ངེ་ལ་དྭགས་མི་མང་ཚང་མ་ཕྱི་པ་དྲ་བོ་ཊོ་དྲ་ཚང་མ་ཀོ་མུ་ནལ་ཧར་མོ་ནི་ཕི་ཡ་ཨི་ལོ་གསར་རི་སྐབས་ཚང་མ་ལོ་སོ་མ་བཀྲ་ཤིས་བདེ་ལེགས། ཏེ་བོ་ན་ཉེ་པོ་ཏེ་ནེ་ང་ཟུར་པའི་ཕྱོགས་ན་MLA་ཟུར་པའི་ཕྱོགས་ན་ཏེ་ནེ་ལ་དྭགས་ལྗོངས་སི་ན་ཙམ་ཞིག་དམག་མི་ས་མཚམས་མེ་ཀ་ཡོད། ཁོང་ན་གཅིག་པ། ཏེ་ནེ་གཉིས་པ་ཏེ་ནེ་ང་ཏང་སློབ་སྦྱོང་ཅོ་ན་ང་ཏང་ལྡི་ལི་ཇམ་མུ་ཅན་དི་གར་ཙམ་ཞིག་སློབ་སྦྱོང་སྦེང་ལོར་ལ་ཡོད་ཁན་སི་ཊུ་ཌེན་ཊ་ང་ཏང་ཨའུཊ་སའིཌ་ཌིས་ཊྲིཀ་ན་ཡོད་ཁན་ཕྲུ་གུ་ཚང་མ་ངའི་ལོ་སོ་མ་བཀྲ་ཤིས་བདེ་ལེགས། ཏེ་ནེ་ལོ་གསར་རི་སྐབས་ཨི་སྨོན་ལམ་ཉེ་པོ་ཏེ་ནེ་ང་ཏང་བཀྲ་ཤིས་བདེ་ལེགས་ཞུ་ཨིན། ཏེ་ནེ་ལ་དྭགས་ལྗོངས་སི་ན་ང་ཏང་ཡར་རྒྱས་གོང་འཕེལ་ཡོང་ཅིག་ཞི་བདེ་ཡོང་ཅིག། ཏེ་ནེ་ཏེ་ན་ཉེ་པོ་ཏེ་ནེ་ངའི་ནུབ་ར་ལྗོངས་སི་ན་སྨོན་ལམ་པོ་ཏེ་བོ་ཨིན་ཀི་ནུབ་ར་ལྗོངས་པའི་ནང་ཡར་རྒྱས་ཡོང་ཅིག། ཏེ་ནེ་ཡར་རྒྱས་གོང་འཕེལ་ཡོང་ཅིག་ཞི་བདེ་ཡོང་ཅིག། སོང་པ་སང་ཏེ་ཕི་ཡ་ཏེ་ནེ་དེ་རིང་ཡང་གོ་མ་ནེ་ལོ་སོ་མ་མི་མང་ཕྱི་ནང་མཐུན་འབྲེལ་ཅི་ཡོད་ན་ཏེ་ཚང་མའི་ཕི་ཡ་ལོ་སོ་མ་བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། མདང་ནོ་ཝེམ་བར་རི་ཚེས་6་འི་ཉིན་ནུབ་རའི་MLA་ཟུར་པ་བདེ་ལྡན་རྣམ་རྒྱལ་ལིས་DCC་གླེ་ཡིག་ཚང་ངི་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་བདེ་སྐྱིད་དི་འཛིན་གྲྭ་12་པའི་སློབ་གྲྭའི་སློབ་སྤྱི་ཚེ་རིང་རྡོ་རྗེ་ལས་སྣེ་ཀ་ནེ་སས་པེན་ཅོ་ཅེས་པེ་ཀ་སྡེ་དཔོན་ནི་CEO་འ་ཀ་སྤེལ་ཁན་པེ་ཀ་མ་འབེབས་ཧྲན་ཏེ་ཅོས་ཏོག། ད་དང་ང་ཏེའོ་སྐྱོ་མོ་ཚོར། སྤེ་ཤ་ལི་ཏེ་ནེ་ང་ཏང་སྡེ་དཔོན་འཇམ་དབྱངས་ཚེ་རིང་རྣམ་རྒྱལ་ལེ་བཀའ་བཏང་ཁན་ནང་བཞིན་གྱི་ཁོང་CEO་མེ་ཌམ་མ་པེ་ཤར་བཏང་སྟེ་ཁོང་ཨོ་ཌར་ཅིག་ཕིང་བཅུག་སྟོག། ཀ་ཨོ་ཌར་པེ་ཀ་ནེ་ཏེ་ནེ་ང་ཏང་ཊི་ཅར་ལྗོངས་པོ་སི་ཊུ་ཌེན་ཊ་ལྗོངས་པོ་སི་ཊུ་ཌེན་ཊའི་ཕ་མ་ལྗོངས་ཚང་མ་ཏེ་ནེ་ཁོང་ངི་ཡ་ཙེག་ཞིག་ཁོང་ཨབ་སུས་ཚོར་ཁོང་སྐྱོ་མོ་ཚོར་གི་ཁོང་སིརཕ་ང་བོད་ཅེས་པེ་ཀ་ཧེ་ང་MLA་ཨེགས་MLA་བོད་ཅེས་པེ་ཀ་ཁོང་ཐུགས་སྐྱོ་མོ་ཚོར་ན་ཏེ་ནེ། འབྲི་གུང་བསྟན་པའི་མངའ་བདག་སྐྱབས་མགོན་ཆེ་ཚང་རིན་པོ་ཆེའི་PA་མཁན་པོ་རང་གྲོལ་སྐུ་མདུན་ནི་ལོ་གསར་རི་སྐབས་བཀྲ་ཤིས་བདེ་ལེགས་ཞུ་མཛད། རྒྱ་ཆེ་བའི་ལ་དྭགས་སི་མི་མང་སི་རྒན་གཞོན་ཕོ་མོ་ལྷན་རྒྱས་ཚང་མ་ལ་ཏེ་ནེ་ལོ་གསར་ཚེས་ཀྱི་དགའ་སྟོན་ལ་ཇུ་ལེ་ཞ་སྐྱིད་ཏེ་ནེ་འོ་མ་ཞུ་ཞུ་ཅེས་དང་མཉམ་པོ། ཏེ་ནེ་ང་ཏང་ལོ་སོ་མ་ཁྱེར་ཏེ་ན་རང་རང་ངི་སྨོན་ལམ་བཟང་པོ་རིག་ན་མཉམ་པོ། ཏེ་ན་ཙོགས་ལ་ཏེ་ནེ་ཁས་ལེན་དམ་བཅའ་བཟང་པོ་རིག་ན་མཉམ་པོ་ཏེ་ནེ་ང་ཏང་མདུན་ལ་བསུ་དགོས་ཤེས་པོ་ཏེ་ནེ་མ་ཁག་ཅན་ཨིན་ནོག། ཏེ་ནེ་ཏེ་ན་ན་མཉམ་པོ་ཏེ་ནེ་ངའི་མི་མང་ཚང་མ་ལ་ཏེ་ན་ཞུ་བ་ཨིན། ཏེ་ནེ་ཀ་བོ་ང་ཏང་ཆོས་དང་འགལ་ཁན་ཏེ་ན་ཙོགས་ལ་ཏེ་ནེ་རང་ངི་རང་སྲོག་རིན་ཅན་གུན་ལ་ཏེ་ནེ་ང་ཏང་གནོད་སྐྱེལ་ཅེས་སི་ཏེ་ནེ་སྐེམ་གུན་ཏེ་ནེ་མ་ཚོད་མེད་ལ་མི་འདོན་ཅེས་དང་། ཏེ་ན་ཙོགས་ལ་ཏེ་ནེ་ང་ཏང་སེམས་ཅན་གཞན་མའི་ཏེ་ནེ་ཚེ་སྲོག་ག་ཏེ་ནེ་གནོད་པ་ཅོས་ཏེ་ཏེ་ནེ་འབྱུང་ཁན་ནི་ཏེ་ནེ་ཀ་བོ་ང་ཏང་སྲུམ་ཟུང་ཏེ་ནེ་ཚོད་མེད་ལ་ཏེ་ནེ་མི་འདོན་ཅེས་སི་ཕི་ཡ་ཏེ་ནེ་ངས་ཉེ་ཞ་ཚང་མ་ལ་ཏེ་ནེ་ཞུ་བ་ཨིན་ཇུ། ཏེ་ན་ན་མཉམ་པོ་ཏེ་ནེ་ཡང་ལན་ཅིག་ཏེ་ནེ་ང་ཏང་ལ་དྭགས་སི་མི་མང་ཚང་མ་ལ་ཏེ་ནེ་ངའི་ཕྱོགས་ནེ་སྙིང་ཐག་པ་ནེ་ལོ་གསར་ལ་ཞ་སྐྱིད་འོ་མ་ཇུ་ཇུ་ལེ། ལ་དྭགས་ནང་ཚོགས་གཞོན་ནུ་ཚོགས་པའི་དབུ་སྐྱོང་དཀོན་མཆོག་ཡེ་ཤེས་སྟག་གིས་ལོ་གསར་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཨི་ཟུག་མོལས། ཚང་མ་ལ་ཇུ་ལེ། ལ་དྭགས་ནང་པའི་གཞོན་ནུ་ཚོགས་པའི་ཕྱོགས་ནེ་ལ་དྭགས་པ་མི་མང་ལྷན་རྒྱས་ལ་ལོ་གསར་ལ་བཀྲ་ཤིས་བདེ་ལེགས་འབུམ་པ་རིག། དེ་ནང་ནེ་ལ་དྭགས་ནེ་ཕི་ལོག་ག་སིལ་ལ་མཛད་ཁན་ནི་སློབ་ཕྲུག་ལྷན་རྒྱས་དང་། ལ་དྭགས་ནེ་ཕི་ལོག་ག་ཕྱག་ལས་མཛད་ཁན་ནི་མུ་ལ་ཟིམ་ལྷན་རྒྱས། དེ་མེན་པ་རྒྱ་གར་རི་དམག་མི་ནང་ཕྱག་ལས་མཛད་ཁན་ནི་དམག་མི་དང་། དེ་ནང་ནེ་སྤེ་ཤ་ལི་ལ་དྭགས་སྐོར་རི་ཁྱོག་ཐོང་ལྷན་རྒྱས། པེ་ར་མི་ལི་ཊ་རི་དང་པུ་ལི་སི་ཌིས་ཊྲིག་པུ་ལི་སི་ཁྱོག་ཐོང་ལྷན་རྒྱས། དེ་ནེ་ངེད་ཅག་ལ་དྭགས་པ་ཚང་མ་ལ་ལ་དྭགས་ནང་པའི་གཞོན་ནུ་ཚོགས་པའི་ཕྱོགས་ནེ་ལོ་གསར་ལ་བཀྲ་ཤིས་བདེ་ལེགས་འབུམ་པ་རིག་ཞུ་ཅེས་ཨིན་ལེ། བོད་ཟླ་10པའི་ཚེས་25འི་ཞག་ག་རྒྱ་མིའི་དགོན་པ་སོ་མའི་ནང་ང་དགའ་ལྡན་ལྔ་མཆོད་གཟབ་རྒྱས་ཏེ་མཛད་དེ་ཨིན་པིན། ཏེ་ན་ཙོགས་ལ་འི་དུས་སྟོན་པའི་སྐུ་བརྙན་ཞིག་གང་བཀྲ་ཤིས་རབ་གནས་མཛད་དེ་ཨིན་པིན། འི་སྐབས་རང་སྐྱོང་ཚོགས་པའི་སྡེ་དཔོན་འཇམ་དབྱངས་ཚེ་རིང་རྣམ་རྒྱལ། ལ་དྭགས་དགོན་ཚོགས་སི་དབུ་སྐྱོང་རྒན་བཤད་སྒྲུབ་བྱམས་པ་སྐུ་མདུན་དང་གཞན་སྐུ་མགྲོན་ཁག་ཅན་གུན་ཐེས་ཏེ་གཞན་སློབ་ཕྲུག་མང་པོ་བཞུགས་སེ་འདུག་པིན། གླེ་MLA་ཟུར་པ་ངག་དབང་རིག་འཛིན་ཇོ་ར་ལ་དྭགས་སི་མི་མང་ཡོངས་ལ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ཡང་ཡོང་ཅེས་ཅན་ནི་ལོ་སོ་མའི་ནང་ང་བདེ་སྐྱིད་ཞི་བདེ་ཡོང་ཅེས་སི་རེ་སྨོན་མངོན་མཛད་དོག། ད་ལོ་ཟངས་དཀར་རི་ནང་ང་ཨའིས་ཧོ་ཀི་གོ་མ་རང་གྲ་སྒྲིག་མཛད་དེ་ནོག། ཀ་ས་ད་གནས་ཚུལ་ཐོན། སྟིང་མ་བདུན་ཇག་གི་ནང་ང་ཡང་གནས་ཚུལ་ཞིག་ཁུར་ཏེ་མཇལ་ཨིན། ཇུ་ལེ།